ສະຫວັດດີຄັບທຸກຄົນ, ຍິນດີຕ້ອນຮັບເຂົ້າສູ່ຟຸດບອນເຊັນທຣອລ ຊ່ອງທີ່ລວບລວມຂ່າວສານ, ໄຮໄລ ແລະ ບົດວິເຄາະຟຸດບອນລາວ ແລະ ຟຸດບອນເຍົາວະຊົນຈາກທົ່ວໂລກ. ວັນນີ້ເຮົາຈະພາທຸກຄົນໄປຊົມອີກໜຶ່ງເກມທີ່ໜ້າສົນໃຈຂອງລາຍການໂຄປານາກະ 2026 ຊຶ່ງເປັນເວທີທີ່ເປີດໂອກາດໃຫ້ເຍົາວະຊົນໄດ້ສະແດງສັກກະຍະພາບ ແລະ ເກັບກ່ຽວປະສົບການລະດັບນານາຊາດ. ໃນເກມນີ້ ເບສະຫວັນ FC ຈາກ ສປປ ລາວ ພົບກັບທີມສະປາຕັນສ໌ ຄູ່ແຂ່ງທີ່ແຂງແກຮ່ງຈາກໄທ ແລະ ແມ້ວ່າສະກໍຈະອອກມາຢ່າງໃດ, ສິ່ງທີ່ໜ້າສົນໃຈຍິ່ງກວ່າຜົນການແຂ່ງຂັນ ຄືພັດທະນາການຂອງນັກເຕະເຍົາວະຊົນ, ທັງການຕໍ່ບອນ, ການເຄື່ອນທີ່, ການເລ່ນເປັນທີມ ແລະ ຄວາມກ້າໃນການຕັດສິນໃຈໃນແຕ່ລະຈັງຫວະ. ທີມງານຟຸດບອນເຊັນທຣອລໄດ້ຄັດເລືອກສະເພາະຈັງຫວະສຳຄັນ, ທັງປະຕູສວຍໆ, ໂອກາດລຸ້ນທຳປະຕູ ແລະ ຈັງຫວະທີ່ໜ້າສົນໃຈ, ພ້ອມລຽບລຽງໃໝ່ ເພື່ອໃຫ້ທຸກຄົນຮັບຊົມໄດ້ຢ່າງກະຊັບ ແລະ ເຂົ້າໃຈເກມມາກຂຶ້ນ. ກ່ອນເລີ່ມຮັບຊົມ, ຢ່າລືມກົດໄລ, ກົດຕິດຕາມ ແລະ ກົດກະດິ່ງ ເພື່ອເປັນກຳລັງໃຈໃຫ້ຊ່ອງຟຸດບອນເຊັນທຣອລດ້ວຍນະຄັບ. ໄປຊົມໄຮໄລກັນໄດ້ເລີຍຄັບ. ບໍ່ມີໃຜເນາະ. ບານເຂົ້າໄປຫາເບເລ່ ເບເລ່ ເບເລ່ຍິງເຂົ້າໄປ. ໂອ້ຍ ນຳໄປແລ້ວ 1 ປະຕູຕໍ່ 0 ຈາກການຍິງຂອງເຈົ້າເບເລ່. ສະປາຕັນຫຼິ້ນສັ້ນ ສະຫຼາມໄລ່ໄວເລີຍເນາະ ສະຫຼາມເນາະ ບີບໄວເລີຍ. ເບເລ່ ເບເລ່ໄດ້ບໍ່? ເບເລ່ຄືນຫຼັງມາ ບໍ່ມີໃຜ. ສະປາຕັນຍັງມີວິນເນີໄປຊ້ອນ ວິນເນີສະກັດອອກມາ. ອາຊີ ອາຊີໄປຍາດມາໄດ້ ອາຊີໄຫຼໄປໃຫ້ເຈມທາງດ້ານກັບຊ້າຍ ເຈມປ່ອຍໃຫ້ເບເລ່ ເບເລ່ ເບເລ່ຂວາງສະໜາມມາອາຊີອີກຄັ້ງ. ອາຊີວ່າຈັ່ງໃດ? ອາຊີໄລ່ໃຫ້ວິນເນີ ວັນທູເນາະ. ໂອ້ຍ ງາມຫຼາຍ ແຮງເກີນໄປ ເຂົ້າມືພວກ. ທຸ່ມຍາວມາ ກອງໜ້າ ໄດ້ບໍ່? ຍັງໄປໄດ້ເນາະ ຍັງໄດ້ຢູ່ ຍິງລົງໄປ. ໂອ້ໂຫຍ ຂ້າມຄານເກືອບໄປແລ້ວ. ສະໂມສອນ ເອົາ ຟຣີຄິກຂອງປາເຕ້ ຍິງປັ່ນເຂົ້າໄປ ຫວິດເສົາອອກໄປໜ້ອຍດຽວເນາະ. ໂອ້ຍ ເກືອບ. ອາຊີເຕະຍາວ ເຕະຍາວຂຶ້ນມາ ໄຫຼໄປໃຫ້ສະຫຼາມ ສະຫຼາມຄອງໄວ້ ຜ່ານເຂົ້າໄປ ເບເລ່ຜູ້ດຽວ ຍັງໄດ້ຢູ່ ໄຫຼມາເຈມ ເປັນສັ້ນແລ້ວ ເຕະຍາວມາທາງດ້ານກາງ ຍັງຄອງໄດ້ຢູ່ ໝາຍເລກ 11 ອອກໄປທາງດ້ານຂວາ ຍັງຄອງໄດ້ຢູ່ ຍ້ອນຫຼັງມາໃຫ້ກອງຫຼັງ ເຕະສາດຍາວຂຶ້ນມາ ບໍ່ມີຜູ້ຫຼິ້ນເນາະ ຈະໄດ້ບໍ່? ສະຫຼາມ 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 ແນມແລ້ວ ແນມຊິ ໂອ້ໂຫຍ ອາເລັກ ທັນບໍ່? ຍັງທັນຢູ່ ຜ່ານເຂົ້າໄປ ບໍ່ມີໃຜ ເຈມ ບາເລ່ ເບເລ່ ໂອ້ຍ ເບເລ່ໄດ້ຍິງຈ່ອໆ ຕິດຜູ້ຮັກສາປະຕູອອກໄປ ວ່າຈະໄດ້ບໍ່? ສາດຍາວມາ ເຈມ ແປະແລ້ວລົງ ເປັນປະຕູ ເຂົ້າໄປແລ້ວເນາະ. ໂອ້ ລູກນີ້ ເບເລ່ເປີດລູກລຽດເຂົ້າມາ ເຈມແລ່ນໄປຍິງເຂົ້າ ສະປາຕັນຍິງໄປແລ້ວ ໂຈໂຈ້ສະກັດເຂົ້າມາ ປາເຕ້ໄຫຼອອກມາ ອາເລັກ ອາເລັກໄຫຼໃຫ້ ວັນທູ ງາມຫຼາຍ ອາເລັກເຕະເຂົ້າໄປໃນ ບໍ່ມີໃຜ. ສະປາຕັນຕັດບານໄດ້ ຢູ່ດ້ານກາງ ແນມຫາເບິ່ງໝູ່ ໄດ້ບໍ່? ຍັງຫຼອກຢູ່ ຫຼຸດມາແລ້ວ ໄດ້ຍິງ ໂອ້ຍ ບໍ່ຖືກ ຖືກບໍ່ເຕັມເນາະ ຈັງຫວະນີ້ ແປັດອອກຫຼັງໄປ ແຕ່ເຊບໄດ້ ເປີດອອກມາ ເຈມອີກແລ້ວ ເຈມຍິງຊ້າຍ ໂອ້ໂຫ ລຽບຮ້ອຍ ລູກນີ້ງາມຫຼາຍ. ໂອ້ ສະປາຕັນຍິງໄກໄປ ໂຈໂຈ້ ເກືອບໄຫຼເຂົ້າໃຫ້ເຈມ ເຈມແທງໃຫ້ອາເລັກ ບໍ່ເຖິງ ສະຫຼາມຍັງຢູ່ໄກເກີນໄປ ອາເລັກຍັງໄດ້ຢູ່ ໄຫຼໃຫ້ເຈມ ເຈມຍິງແລ້ວ ລຽບຮ້ອຍ. ໂອ້ ເຈມສາມປະຕູແລ້ວເນາະ. ຍິງໄກໄປ ເຂົ້າ ເບເລ່ຍົກມາໃຫ້ເບເລ່ ອາເລັກ ຫຼຸດບໍ່? ຫຼຸດຍາວບໍ່? ປ່ອຍໃຫ້ວິນເນີ ວິນເນີ ວິນເນີ ປ່ອຍໃຫ້ເຈມ ຍິງໄກບໍ່ໄດ້ ແຮງເກີນໄປ. ອ້າວ ຈົບເຄິ່ງເວລາແລກ ເຄິ່ງເວລາທຳອິດເນາະ. ຫຼານນ້ອຍເບສະຫວັນນຳສະໂມສອນສະປາຕັນ ຊັອກເກີທີມຈາກໄທຢູ່ 4 ປະຕູຕໍ່ 0. ພັກຈັກໜ່ອຍເນາະ. ຄັນເຈມອາຊິລະ ເຈມອາຊິລະແມ່ນໃສ່ເບີ 8 ເນາະ ກອງກາງຫັ້ນເຈມອາຊິ. ເຕະນັດທີສາມແລ້ວເຈົ້າ ນັດທີສາມ ຮອບນັດສຸດທ້າຍຂອງແບ່ງກຸ່ມ. ເອົາ ເຄິ່ງເວລາທີສອງເລີ່ມ. ສະຫຼາມອອກມາທາງດ້ານຊ້າຍໃຫ້ເບເລ່ ເບເລ່ ເບເລ່ຍ້ອນໃຫ້ໂຊກ ໂຊກວ່າງແລ້ວ ໂຊກວ່າງແລ້ວ ລາກເຂົ້າໄປ ໂຊກຍິງ ໂອ້ຍ ຖືກຜູ້ຮັກສາປະຕູເຊບ. ໂອ້ຍ ບານຍາວເກີນໄປເນາະ. ສະປາຕັນໂຕ້ກັບ ຫຼຸດມາແລ້ວ ທາງດ້ານກາບຂວາ ຍິງບໍ່? ໂຈໂຈ້ເຊບໄດ້. ໂອ້ ລຽບຮ້ອຍ ໄຂ່ແຕກແລ້ວ. ໂອ້ ສະປາຕັນສວນກັບໄວເນາະ. ເອົາ ມາເບິ່ງກັນຕໍ່. ເຈມບີ ເຈມບີໄຫຼມາໃຫ້ເບເລ່ ເບເລ່ໄຫຼມາໃຫ້ເຈມ ເຈມຈັບຍາວຂຶ້ນໄປ ຍັງໄດ້ຢູ່. ເຈມຍັງໄປຍາວໆ ເຈມໄປຍາວໆ ເຈມຍິງເຂົ້າໄປ ລຽບຮ້ອຍ. ໂອ້ໂຫ ເຈົ້າເຈມມື້ນີ້ສີ່ປະຕູແລ້ວ ເຈົ້າເຈມມື້ນີ້ສີ່ປະຕູແລ້ວ ນີ້ສີ່ປະຕູແລ້ວ. ເຈມຕັດໄດ້ອີກແລ້ວ ອາເລັກ ອາເລັກໄຫຼອອກມາປະເບເລ່ ເບເລ່ຊ້າຂຶ້ນໄປ ເບເລ່ເຂົ້າທາງຫຼັງ ຟາວ ສວນກັບແລ້ວ ເບສະຫວັນສວນກັບ ສະຫຼາມໄຫຼໃຫ້ເບັນຈາມິນ ເບັນຈາມິນເຖິງບໍ່? ເບັນຈາມິນເປີດມາ ບໍ່ມີໃຜ. ເຈມເອ ເຈມເອຍັງເຂົ້າໄປດີເລໄວ້ ເອເຂົ້າໄປດີເລໄວ້ ເສຍບານແລ້ວ ເບເລ່ ເບເລ່ໄຫຼໃຫ້ເຈມ ເຈມເອອອກໄປໃຫ້ສະຫຼາມ ສະຫຼາມແທງອອກມາ ເບເລ່ ລຽບຮ້ອຍ. ໂອ້ ຈັງຫວະນີ້ເບັນຈາມິນປ່ອຍໃຫ້ເບເລ່ເນາະ ຍິງເຂົ້າໄປໂລ່ງໆ ຍິງໄກເຂົ້າໄປ ໂຈໂຈ້ລົ້ມເອົາໄດ້ເນາະ. ຕົ້ນກ້າ ຕົ້ນກ້າໃຫ້ເບເລ່ ເບເລ່ໃຫ້ເຈມເອ ເຈມເອມີປ່ອງບໍ່? ແທງຊ່ອງມາໃຫ້ສະຫຼາມ ສະຫຼາມຍາວເກີນໄປ ເບັນຈາມິນໄດ້ມົງ ໂອ້ໂຫ ເບັນຈາມິນໄດ້ມົງລູກນີ້ເປັນປະຕູ. ໂອ້ ເບັນຈາມິນ ປະຕູຕໍ່ໜຶ່ງ. ສະປາຕັນຍິງໄກເຂົ້າໄປ ເຈມ ເຈມບີ ເຈມບີໄຫຼມາໃຫ້ສະຫຼາມ ສະຫຼາມລາກຕັດເຂົ້າໃນ ບໍ່ໄດ້ ປາເຕ້ ປາເຕ້ເຂົ້າມາຊ່ອຍ ປາເຕ້ຟາວເນາະ. ເຈມບີໃສ່ເບີ 6 ເນາະ ເຈມບີສະກັດໄວ້ ເຂົ້າມາທາງຕົ້ນກ້າ ຕົ້ນກ້າໄຫຼມາໃຫ້ປາເຕ້ ປາເຕ້ຍິງໄກ ໂອ້ໂຫ ຕິດຫົວກອງຫຼັງ ອອກຫຼັງໄປເນາະ. ມາລຽດໄປ ເຈມຍິງຊ້າຍ ຕິດຢູ່ ຕົ້ນກ້າ ຕົ້ນກ້າຍິງບໍ່? ຍິງໄປ ຕິດກອງຫຼັງສະກັດອອກມາ. ສະປາຕັນຈະສວນກັບ ສະປາຕັນສວນກັບອີກແລ້ວ ທັນບໍ່? ທັນບໍ່? ຍັງໄດ້ຢູ່ ອໍ ອອກໄປແລ້ວ ສະຫຼາມຕັດໄດ້ແລ້ວ ສະຫຼາມເປີດມາໃຫ້ເບັນຈາມິນ ເບັນຈາມິນແຕ່ງເຂົ້າຂວາ ຍັງບັງໄວ້ຢູ່ ເບັນຈາມິນຍ້ອນມາໃຫ້ເຈມ ເຈມຍັງໄດ້ ເຈມອອກມາໃຫ້ປາເຕ້ ປາເຕ້ກົ້ມໜ້າສັດເຂົ້າໄປແລ້ວ ລຽບຮ້ອຍ. ພໍດີຈົບການແຂ່ງຂັນເນາະ ສະກໍຖືວ່າເບສະຫວັນຊະນະສະໂມສອນສະປາຕັນຈາກປະເທດໄທ 8 ປະຕູຕໍ່ 1 ເນາະ. ຈົບການແຂ່ງຂັນຂອງນັດທີສາມ ໃນຮອບແບ່ງກຸ່ມນັດສຸດທ້າຍ ຜົນປາກົດວ່າເບສະຫວັນຊະນະລວດເນາະ ຊະນະລວດທັງສາມນັດ. จบลงไปแล้วสำหรับไฮไลท์ในวันนี้ สำหรับผม สิ่งที่น่าประทับใจที่สุดไม่ใช่เพียงผลการแข่งขัน แต่คือพัฒนาการของนักเตะเยาวชน ที่แสดงให้เห็นถึงความตั้งใจ ความกล้าเล่น และการเล่นเป็นทีม ซึ่งเป็นรากฐานสำคัญของฟุตบอลในอนาคต แล้วทุกคนล่ะครับ คิดว่าจังหวะไหนน่าประทับใจที่สุด หรือมีนักเตะคนไหนที่โดดเด่นเป็นพิเศษ สามารถแสดงความคิดเห็นไว้ใต้คลิปได้เลย ขอบคุณทุกคนที่รับชม แล้วพบกันใหม่ในคลิปหน้ากับฟุตบอลเซ็นทรัล สวัสดีครับ